ହଏ ଗୋ, ନା ପଚରାସ ଫେର୍ କାଁ ହେଲା ଏନ୍ତା ହେସ? ବା, ଡାକୁଥିଲୁ ଯେ କେଣେ ନେବାର୍ ଲାଗି ଆସେ। ନାଇଁ ଗୋ, ନା ପଚରାଲ ବୋଲେ ଶୁନ ବୋଲୁଛେଁ। ଆସବା ମାମୁଁ ଘାଇ ଯେନ୍ ବଇଲୁ ମର୍ ଯିମା ଥରୁ ଜାଗାରେ ମା। ସତେ କେଁ? ଆଇଲା ପିଲା ଜୀବନ ନି ବୁଝବାର ନମ। ହଁ, ହଁ। ଆଏ ଶୁନବୁ ବଡ଼ ଶୁନ ଗୋ ପିଲା, ଇ ମନ ନା ତମର। ଆଇ ମାମୁଁ ଗୋ ମୋର। ଆଇ ଢୁଲିଆ ମାମୁଁ ଗୋ ମୋର। ମାମୁଁ ଗୋ, ଆଇ ମାମୁଁ ଗୋ ମୋର। ଆଇ ଢୁଲିଆ ମାମୁଁ ଗୋ ମୋର। କିଏ? ଇଆଡ଼ୁ ଯା ଗୋ, ଇଆଡ଼ୁ ପଳାବ ବୋଲେ ପଳେଇ ପାରବ ନା ଗୋ। ଗୋଡ଼ ଟେକି ଟେକି, ଗୋଡ଼ ଟେକି ଟେକି ବୁଲଛେ ଫେନ୍। କିଏ ଗୋଡ଼ ଟେକି ଟେକି ବୋଲଛ? ଇ ବାଉଣ୍ଡ୍ରି ନାଇଁ ଦେଖା ପାଇବା। ଆ ଶୁନବୁ ବୋଇଲେ ଶୁନ ଗୋ ମାମୁଁ ନା ତମର। ଶୁନବୁ ବୋଇଲେ ଶୁନ ଗୋ ପିଲା ନା ତମର। ଶୁନବୁ ବୋଇଲେ ଶୁନ ଗୋ ମାମୁଁ ନା ତମର। ମାମୁଁ ଗୋ ମୋର, ଢୁଲିଆ ମାମୁଁ ଗୋ ମୋର। ମାମୁଁ ଗୋ ମୋର, ଢୁଲିଆ ମାମୁଁ ଗୋ ମୋର। କିଏ ରେ? ହଁ, ହଁ, ହଁ। କରବୁ। ମାମୁଁ ଗୋ, ପହେଲା ଇଞ୍ଜେକ୍ସନ ଟେ ନିଅ ଗୋ। ମା ଗୋ, ବିନା ଟାବଲେଟ କାମ କରି ପାରୁଛନ୍ କେଁ ନା ଗୋ? କାଁ ହେଲା ଏ ମୁହଁକେ ଖସରେଇ ଦଉଛ? ଲାଜେ ନାଇଁ ହୁଅ ଗୋ। କେ ରେ? ଚପ୍ ଚପ୍ ହେଇଯିବା, ଚପ୍ ଚପ୍ ହେଇଯିବା। କେ? ଇମାନେ ନାଇଁ ପାରବା। କେ ରେ? ହଁ, ହଁ। କାଁ ବୋଲୁଛେ? ଇଆଡ଼େ ଦେଖ। ହଁ, ହଁ। ପଞ୍ଚୁକେ ଦେଖ। କାକେ? ଏ ହେ! ହଁ, ହଁ। ମାଛଟି ବୁର ଲଟି। ହଁ, କା? ମାଛଟି ବୁର ଲଟି। ହଁ। ମାଛଟି ବୁର ଲଟି। ହଁ, ହଁ। ପାଖ ପାଖ ମାଛ, ପାଖ ପାଖ ମାଛ, ପାଖ ପାଖ ମାଛ। ଡବଲ ହିଟ୍, ଡବଲ ହିଟ୍, ତ୍ରିବଲ, ଚଉବଲ, ଚଉବଲ। ହଁ, ଏ ଗାରସୁଆ, ଜହ ହିଟ୍ ନାଇଁ ହେବୁ ନା ଗୋ। ହିଟ୍ ହେଲେ ଇ ଝାଲ ଦେଖୁଛ କି ନାଇଁ? ନିଥରି ଯାଉଛେ। ମା ଗୋ, ମୁଇଁ ତ ନାଇଁ ହେବାର୍ ତାଲି ଗୋ ପିଲା। ହଁ, ହଁ। ମା, ତମରଟା ତ ଥିପି ପଡୁଛେ। ହଁ, ହଁ। କେ ରେ? ମାଛଟି ବୁର ଲଟି। ହଁ ଗୋ। ବିରି ପତର ଚିରି। ସତେ କେଁ? ବିରି ପତର ଚିରି। ହଁ, ହଁ। ବନା ଲୁଗା ଚିରି ଦେଲୁ ନ, ହଏ ଗୋ ବାଡ଼ି। ଆଇଛେ। ଏ ବାଡ଼ି। ହଁ। ହଏ ଗୋ ବାଡ଼ି। ହଁ, କନିକେ? ନା ଗୋ ବାଡ଼ି। ହଁ। ଏ ବାଡ଼ି। ହଁ। ଏ ବାଡ଼ି। କାଁ ହେଲା? ହଏ ଗୋ ବାଡ଼ି। କାଁ ହେଲା? ନା ରେ ବାଡ଼ି। କାଁ ହେଲା ଗୋ? ଟିଙ୍ଗରି ଗିରି ଗିରି। ଯେ ନା ଗୋ। ଇଆଡ଼େ ଦେଖ। କେନ୍ଟା ମୋର୍ ଚିରି ହେଇଛେ ଗୋ, ଦେଖ ତ। ହଁ। ହଁ, ଇ ଗାରସୁଆ ଅନ୍ଧୁଆଟା। ଯେ ଶୁନ୍ ତ। ନାଇଁ, ନାଇଁ, କେନ୍ଟା ଚିରି ହେଇଛେ, କୁଚ ନାଇଁ ଦେଖବା। ଆଗୋ। ଏ ଗୋ, ତମେ ବନେ ଜାନିଛ। ଯେ ଶୁନ୍ ତ। ଇ ଗୁଛା ଗୁଡ଼ାକେ ଖଟି ଆଇଛୁ। ହଁ। ହେଲେ ବନା ଲୁଗାର ଚିଙ୍ଗରି ନାଇଁ ଗିରବୁ। ମା, କେନ୍ତା ହେବା, କେଡ଼େ କେଡ଼େ ସେ ଅଁସା ମାରବା, ଅଁସା ମାରବା। ଯେ ନା ଗୋ, କେନ୍ତାଟା ସେ ଗିରମି ବୋଲଛେ? କାଁ ବୋଇଲ? କେନ୍ତାଟା ଗିରଲେ ହେବା? ଯଦି ଗିରବ ବୋଇଲେ, ହଁ। ଏଡ଼େ ଖକ୍ସା ଦେଖବୁ, ଜିଆଁ ଦେଖବୁ, ଗିରବୁ, ଖାଇଲେ ଟୁଣ ପୁରି ଯିବା, କଲ ପୁରି ଯିବା, ମଶା, ମଶା। ହେମାନେ ତ ଜାଲ ପକାଇ ନାଇଁ ଜାନ। କେ ରେ? ହଁ। ହାଡ଼େ ଦେଖ, ଇଆଡ଼େ ଦେଖ। ହଁ, ହଁ। ମୁସ୍କି ଚେହେରା ରଖ। କେବେ ନାଇଁ। ଘଡ଼ି ଉପରେ କା ଚାଲନି। ସତେ କେଁ? ଘଡ଼ି ଉପରେ କା ଚାଲନି। ହଏ, ହଏ। ହେଥିର୍ ଲାଗି, ହେଥିର୍ ଲାଗି। କିଏ? ଯଶୋଦା ମ୍ୟାନେଜର। ହଁ। ସୋର କରୁଥିବେ ରାତି। ସତେ। ମାମୁଁ ଗୋ, ଆଗୋ ପିଲା, ଇମାନଙ୍କର ନିକା କାଣା ଜାନିଛ? ଇମାନଙ୍କର ସାମାନ ଯେନ୍ତା ଅଛେ, ତାକର ଦାନ୍ତକେ ଦେଖିକରି I love you ବୋଲଛେ। ଶୁନ୍ ତ। ତୁଇ ହେ ଇଞ୍ଜିନ ସିଜନା ବୁଝଛୁ କେଁ? ହଁ। ଇଞ୍ଜିନ ସିଜ୍ ନି ହେବାର ତାଲି ହେଟା। ମାଗୋ, କାମ କରି ପାରୁଛ? ହଟ୍ ବଟ୍। ସତେ? ବଢ଼ିଆ କରସି ମିଜରା। ହଁ, ହଁ। ଆ, ଆ, ସମ୍ଭାଲି ପାରବୁ ବୋଲେ। ଯେ, ଇଟା ଦେଖୁଛ କି ନାଇଁ? ନା ଗୋ, ଖାଲି ଦାଢ଼ି ଟିକେ ପାଚି ଗଲାନ। ହେଲେ କାଁ କରବ? ସତେ, ହେନ୍ତା କେଁ? ମାମୁଁ ଗୋ, ଏଇନାଟା ଆମର ମିଲନ ମାମୁଁ ଗୋ, ମାଲପଡ଼ାରେ ଘର। ନାଟା ଆମର ମିଲନ ମାମୁଁ ଗୋ, ମାଲପଡ଼ାରେ ଘର। ଇଆ ଆମର ବୌଦ୍ଧ ମାମୁଁ ଗୋ, ଥାନା ଅଟେ କଣ୍ଟାମାଲ। ମାମୁଁ ଗୋ, କାଏଁ ହେଲା ଏତେ ହରବରେଇ ଯାଉଛ ବୋଲଛେ? ସତେ କାଏଁ? ଆ ମାମୁଁ ଗୋ ମୋର, ପ୍ରିୟ ମାମୁଁ ଗୋ ମୋର। ମାମୁଁ ଗୋ ମୋର, ପ୍ରିୟ ମାମୁଁ, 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 ମାମୁଁ ଗୋ ମୋର। ମାମୁଁ ଗୋ, ହେ ମନ ଯେନ୍ ପଚାରିଥିଲା, ହେଲା କେଁ ବୋଲୁଛେ? ମୋର ମନକୁ ପାଇଲାନି ବୁଦା। କଣ ପାଇଁ ପାଇଲା ନାଇଁ ଗୋ? ଯଦି କମଜୋରି ହେଇଛୁ ବୋଇଲେ, ହଁ। ଗୋଟେ କେଲାଟେ ଖାଉନୁ। କେଲା ଖାଇଲେ କଣ କରିବ ମାମୁଁ ଗୋ? ହଁ, ହଁ। ମୁଁ ତ ଜିରେଇ ପାରୁନାହିଁ। ଯେ ଶୁନେ ତ। ହଁ। ଇ ନା ଗାଁ ନି ଚଲେ ଇନେ। ମା, କେନ୍ ନା ଗାଁ ସେ ଦରକାର ବୋଲୁଛେ? ଇଟା ବତାରେ ଖୋଜି କରି ଆଇବୁ। ସତେ କାଏଁ? 6 ମାସ ଗଲା ଯିବୁ ଯେ। ହେଲେ ମାମୁଁ ଗୋ, ଗୁଟେ କଥା ଗୋ, କହିଦେ। ସେ ମୋର୍ ବବା ଆସିକରି କହିଥିଲେ, କାଁ ବୋଲି? କାଁ ବୋଲି ଜାନିଛ? କହିଦେ। ତୁମେ ଯଦି ବାଣୀ ବାହାରିଛ ବଏଲେ ତୁମର ଚାରି ଯୁଗର ନାଁ ଟିକେ କହବ ବୋଲିଥିଲେ। ଏକ ନମ୍ବର କହିଥିଲା। କାଁ ବଏଲା? Thank you, thank you. ମା ଗୋ, ଗାଁ ପାସଟା ବୋଲି ଗାଡ଼ସା କେତେ ଉସତ ହଉଛି ଦେଖ ତ ନି। କାଁ ବଏଲୁ, କାଁ ବଏଲୁ? ଗାଁ ପାସଟା ବୋଲି ଉସତ ହଉଛ କାଏଁ? ହେଥିଲାଗି ତ ଗୋଡ଼ ଟେକି ଟେକି ବୁଲଛେ। ସତେ, ହେଥିଲାଗି ତ ପାତର ଘଣ୍ଟା ପୁରା ବି ନାଇଁ ଦେଇ। ଚାଲ, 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 ମୋର୍ ଫୁପଲା ଦାଦି। ମାମୁଁ ଗୋ, ମା ଗୋ, ମା ପରେ ବେଙ୍ଗ ମୁହାଁ। କେତେ କଥା କହେସନ୍, କେଛ ଲେଖେନ୍ ମୁହଁ କରି କରି ଦେଖ ତ ଯେ। ହେ ମାମୁଁ ଗୋ, ବଏଲେ ସେ ବବା ଯେହେତୁ କହିଥିଲେ ଯେ ତୁମର ଚାରି ଯୁଗର ନାଁ ଟିକେ ସର୍ବପ୍ରଥମେ କୁହ ବୋଲି କରି। ସତେ ଯେ ନା ଗୋ, କେନ୍ଥିରେ କହେଲେ ହେଲା ହେବା ବୋଲଛେ। ହେ। ସତେ କେଁ, ତୁମେ ନାଇଁ ଜାନ ବଏଲେ କହିଦେମି ନାଇଁ କେଁ? ହେ ମାମୁଁ, ଚାରି ଯୁଗ ନାଁ ଦେମି ମୁଇଁ କହି, ଆଜ୍ ଦେମି ମୁଇଁ କହି, ଦେମି ମୁଇଁ କହି ଗୋ ଶୁଣୁଥା ତୁଇ। ମା ଗୋ, ଗାଡ଼ସା ନାଁ ପଚରାଉଛନ୍ ପେ ଏତେ ଉତ୍ପାତ ହଉଛ କାଏଁ? କାନକେ ନାଇଁ ଧର ବୋଲୁଛ। ହେ କାନକେ କାଣା ବୋଲୁଛ? ଟାଇମ୍ ପଡଲାନି କାଏଁ? ନାଇଁ କାଁ ଗୋ? ଏ ମାମୁଁ, ଚାରି ଯୁଗ ନାଁ ଦେମି ମୁଇଁ କହି, ଆଇ ଦେମି ମୁଇଁ କହି ଗୋ ସୁନୁତାତି। ମାମୁଁ ଗୋ, ହେ ମୁଇଁ ତ ଗୁଟା ଗୁଟା କରି ଦେମି ମୁଇଁ କହି, ଆର୍ ଦେମି ମୁଇଁ କହି ଗୋ ସୁନୁତାତି। ମାମୁଁ ଗୋ, ମନ ଧ୍ୟାନ ଦେଇକରି ଶୁଣୁଥ ବୋଲ ନାଇଁ କାଁ ଗୋ ପିଲା। ହେଁ? ହେ ମାମୁଁ, ଚାରି ଟୁକାନା ଦେମି ମୁଇଁ କହି, ଦେମି ମୁଇଁ କହି, ଦେମି ମୁଇଁ କହି ଗୋ ସୁନୁତାତି। ହେ ମାମୁଁ, ଗୁଟା ଗୁଟା କରି ଦେମି ମୁଇଁ କହି, ଦେମି ମୁଇଁ କହି, ଦେମି ମୁଇଁ କହି ଗୋ ସୁନୁତାତି। ପିତା ସତ୍ୟାନନ୍ଦ କମଳା ମାତା, ତାକର ଗଲେ ଝି ମୁଇଁ ସୁନ୍ଦରୀ ସୀତା। ପିତା ସତ୍ୟାନନ୍ଦ କମଳା ମାତା, ତାକର ଝି ମୁଇଁ ସୁନ୍ଦରୀ ସୀତା, ମୁଇଁ ତ ବଦ୍ରିକା ଗାଁର ମୁଇଁ ଗୋ ସୁନୁତାତି। ହେ ମାମୁଁ, ଚାରି ଟୁକାନା ଦେମି ମୁଇଁ କହି, ଦେମି ମୁଇଁ କହି ଗୋ ସୁନୁତାତି। ହେ ମାମୁଁ, ଚାରି ଟୁକାନା ଦେମି ମୁଇଁ କହି, ଦେମି ମୁଇଁ କହି, ଦେମି ମୁଇଁ କହି ଗୋ ସୁନୁତାତି। ଗାଏମା। ଟିକେ ଧୈର୍ଯ୍ୟ ଦରକାର ନାଇଁ କାଁ ମାମୁଁ? ଯେ ମାମୁଁ ଗୋ, ଇଟା ତ ସତ୍ୟ ଗଲା ଗୋ ପିଲା। ହେଲେ ତାପରେ କାଣା ବୋଲେ ସନୁ ଘରକେ ପଚରା ନାଇଁ କାଁ ବୋଲୁଛି? କାଁ ବୋଇଲୁ, କାଁ ବୋଇଲୁ? ଇଟା ତ ସତ୍ୟ ଗଲା। ହଁ, ହଁ। ତାପଛେ କାଣା ଆସବା ବୋଲୁଛି? ସତ୍ୟ ଗଲା ପରେ? ହେ। ଦ୍ୱାପର ଯୁଗ ହେବା। କାଣା ହେବା? ଦ୍ୱାପର ଯୁଗ। କେନ୍ ସ୍କୁଲ ପଢିଥିଲ ଗୋ? କେନ୍ ଆସେ? କେନ୍ ସ୍କୁଲ? ତ୍ରେତା ଯୁଗ ନି ଆସେ? କାଣା? ତ୍ରେତା ଯୁଗ ନି ଆସେ? ତ୍ରେତା ଯୁଗ ଆସବା? ସତେ କେଁ? ଆର୍ ଶୁଣ ଶୁଣ ସୁଜନ, ଇ ଦେଇନ ମନ। ଆର୍ ତ୍ରେତା ଯୁଗର କଥା ଦେବି ପ୍ରମାଣ। ମାମୁଁ ଗୋ, ଆର୍ ସୁବର୍ଣ୍ଣ ଲଙ୍କାରେ ମୁଇଁ ହେଲି ଜନମ। ଆର୍ ତ୍ରିଜଟା ବୋଲି ସତେ ମୋହରି ନାମ। ମାମୁଁ ଗୋ, ସତେ କହିଦେମି ଗୋ ପିଲା, ସତେ କେଁ? ଶୁଣ ଶୁଣ ସୁଜନ ଦେଇନ ମନ। ତ୍ରେତା ଯୁଗର କଥା ଦେବି ପ୍ରମାଣ। ସୁବର୍ଣ୍ଣ ଲଙ୍କାରେ ମୁଇଁ ହେଲି ଜନମ। ତ୍ରିଜଟା ବୋଲି ସତେ ମୋହରି ନାମ। ପିତା ବିଭୀଷଣ ସରମା ଜାଣ। ତ୍ରେତା ଯୁଗର କଥା ଦେଲି ପ୍ରମାଣ। ବରୁଆ ପଲେଇ ଆଇଲା କେଁ ବୋଲୁଥିନି। ଯେ ମାମୁଁ ଗୋ, ସତ୍ୟ ଗଲା ଗୋ ପିଲା, ତୁମର ତ୍ରେତୟା ବି ଗଲା। ଛୁଆ ଆସିଛେ। ଇ ଛୁଆ ତାର ମାକେ ଗୁଟା ପାଇଛେ ରେ। ସତେ? ସତେ ଗୁଟା ପାଇଛେ। ଯେ ମାମୁଁ ଗୋ, ସେ ସ୍ୱାଧୀନର ଶୁଭ ମଙ୍ଗଳ ହଉ ଗଲା ନ ଦେଖବା। ହରି ବୋଲ। ତାପରେ କାଁ ଯୁଗା ସବ ହେଲା? ତାହେଲେ ଟିକେ ବୁହ ଟିକେ ପିଏଇ ଦେ ରେ, ଛୁଆକେ ବଟେଇ ଦେଇଛି ତୁକୁନି। ମା ଗୋ, ପିଆବାଟା ପିଆତେ ନା ଗୋ। ହେଲେ କାଁ କରବ ଗୋ ମାମୁଁ, ଇ ଶୀତ ମାସ ଲାଗି ଗୋ ପିଲା। ହଏ, ଜାନୁଛ ତ ଆର୍ କେନ୍ତା ପଚରଉଛ ବୋଲୁଛି। ଆଇ ନାଇଁ ବାହାରିବାର ଗୋ ପିଲା। ଯେ ମାମୁଁ ଗୋ, ତାପରେ ଦ୍ୱାପର ଆସବା ବୋଇଲେ ନାଇଁ କାଇଁ? ତାପରେ? ହଁ, ହଁ। ତାପରେ ଦ୍ୱିପହର ହେବା। ସତେ କାଇଁ? ହେ ମାମୁଁ, ଦ୍ୱାପର ଯୁଗ ନା ଶୁଣୁଥା। କି? ହେ ମାମୁଁ, ଦ୍ୱାପର ଯୁଗ ନା ଶୁଣୁଥା। ଇ ତୋର କାନକେ, ଇ ତୋର ନାକେ, ଇ ତୋର କାନକେ ଡେରି ଡେରି। ଆଏ ତୋର ବନ୍ଧ ନାଲୁ ଗା, ଚିରି ହେଲାନ। ମା ଗୋ, ଇଆଡ଼େ ଖାଲ ବୋଲେ ହାଡ଼େ ଠିକ୍ ହେଇଛେ ଗୋ ପିଲା। ବନ୍ଧ ନାଲୁ ଗା ଗୋ ଚିରି ହେଲାନ। ହଁ, ହଁ। ଆରେ ମାଛ୍, ଆରେ ଚିଙ୍ଗିରି, ଗିରି ଗିରି। ସତେ କାଇଁ? ହେ ମାମୁଁ ଗୋ, ହେ ମାମୁଁ, ଦ୍ୱାପର ଯୁଗ ନା ଶୁଣୁଥା। ହେ ମାମୁଁ, ଦ୍ୱାପର ଯୁଗ ନା ଶୁଣୁଥା, କାନକେ ଡେରି ଡେରି। ହେ ମାମୁଁ, ଦ୍ୱାପର ଯୁଗ ନା ଶୁଣୁଥା, କାନକେ, କାନକେ ଡେରି ଡେରି। ପିତା ଭଦ୍ରସେନ ମାତା ମୋର ପିଲା ନା ଦେଇଛନ୍ କୁଟିଲା। ପିତା ଭଦ୍ରସେନ ମା ମୋର ପିଲା ନା ଦେଇଛନ୍ କୁଟିଲା। ମାମୁଁ ଗୋ, ହେଲେ କାଣା ଜାନଛ ଗୋ ପିଲା? ହେ ମାମୁଁ, ଦ୍ୱାପର ଯୁଗ ନା ଶୁଣୁଥା, କାନକେ ଡେରି ଡେରି। ହେ ମାମୁଁ, ଦ୍ୱାପର ଯୁଗ ନା ଶୁଣୁଥା, ତୋର କାନକେ, ତୋର କାନକେ ଡେରି ଡେରି। ତାହୁ, ତାହୁ, ତାହୁ କରବୁ। କେବେ ନାଇଁ। ଏ ହେ! ହଁ। ଏ ଭାଦିଶା ମୁନଗା ଢେଟି। ହଁ ଗୋ। ଏ ଭାଦିଶା ମୁନଗା ଢେଟି। ହଁ, ହଁ। ତୁଇ ନାଇଁ ଲଗାଲୁ ନୁନ୍। ନାଇଁ ଲଗାତି। ତୁଇ ନାଇଁ ଲଗାଲୁ ନୁନ୍। ଯେ ନାଇଁ ଲଗାତି କାଁ କହ ତ? ମଦନ ଢୁଲିଆ ଡାୟଲଗ ମାରଛେ, କାନ ପାରି କରି ଶୁନ୍। କାଁ ଢୁଲିଆ? MM। MM ବୋଲେ ମଦ। ଏ ହେ! ତାରହୁ, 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 ହୁ କରବୁ। କେବେ ନାଇଁ। ଏ ହେ! ହଁ, ହଁ। ଗଛକେ ମାଇନି ଢେଲ ଗୋ ବାଡ଼ି, ଗଛକେ ମାଇନି ଢେଲ। ସତେ କି? ଗଛକେ ମାଇନି ଢେଲ ଗୋ ବାଡ଼ି, ଗଛକେ ମାଇନି ଢେଲ। ହଁ ଗୋ। କଲେ କଲେ କରି ଆଗୋ ବାଡ଼ି ମଖାଇ ଦେବୁ ତେଲ। କାହାକେ? ମତେ। ମା ତମକୁ, ମାମୁଁ ଗୋ। ମା ତମେ କାଁ ହେଇଛ ଯେ ଗୋ ପିଲା? ଏ ମା, ବୁଢ଼ା ବୁଢ଼ା ଲୋକ ତନେ ରହୁଛେ, ଖାଉଛେ, ଶୁଉଛେ ମୁଇଁ। ବୁଢ଼ା ବୁଢ଼ା ତେଲ ହାତେ ଦେଇଥିବୁ ରେ ମା, ବୈକୁଣ୍ଠେ ବାସ କରବୁ ତୁଇ। କେ ତମକୁ? ହଁ। ମା ଗୋ, ତମରଟା ପୁରା ନାଇଁ ଚଲବାର୍ ନ ଗୋ ପିଲା। କାଁ କରବୁ, ଟ୍ୟାବଲେଟ ଖାଇକରି ଚଲା ମା ପୁତା। ଇ ପାରାସିଟାମୋଲ ଖାଇ ଖାଇ ପେନ୍ କିଲର ବି ଖାଉଛ। ପେନ୍ କିଲର ମାରୁଛେ, ପେନ୍ କିଲର। ହଁ, ହଁ। ଯେ ଶୁନ ତ। କାଁ ବଏଲା? ଯଦି ମତେ ତେଲ ଟିକେ ଦେବୁ ବଏଲେ, ହଁ। ମତେ ସୁରଷ ତେଲ କି ରାସ ତେଲ ଟିକେ ନାଇଁ ଦେବୁ ମା। ମା, କାଁ ତେଲ ସେ ଗା? ଦେବୁ ବଏଲେ ମତେ ସେ ଜସ୍ମିନୀ ତେଲ ଟିକେ ଲଗେଇ ଦେ। କାଁ ତେଲ ବୋଲୁଛ? ଜସ୍ମିନୀ। ମା, ସେଟା ଲଗାଲେ ନାଇଁ ହୁଏ। ଏ ମା, ତେଲ ମୋର ମୁଡ ମାନେ ଟିକେ ଲାଗବା ଗୋ। ସତେ କେ? ଆଣ୍ଠୁ ଗୋଡ଼ି ଫୁଟସି ନି କେଁ? ହଁ। ଏଟା ଭଲ୍ ଲାଗବା ବୁଝେ। ସତେ କେ? ପିଆ। କାଁ ବୋଇଲେ? ହେରା କାଁ ବୋଲୁଛେ? ନାଇଁ ହେବା, ନାଇଁ ହେବା ତାଲି। ମାନେ ହେବାର ତାଲି। ହଁ, ହଁ। ଯେ ସତ୍ୟ ଗଲା, ତ୍ରେତୟା ଗଲା, ଦ୍ୱାପର ବି ଗଲା। ବେଶ, ବେଶ। ଆର୍ କାଣା ରହିଲା ଗୋ ପିଆ? ବର୍ତ୍ତମାନ ଯେନ୍ ଚାଲୁଛେ କଲି। ସତେ, ହଁ, ହଁ। କାଁ କରବ, ଏଇ ନା ଟିକେ ସରୁ ତାଲି। ନାଇଁ କେ, ଆଇ କଲି ଯୁଗରେ ନା କହେମି, ଶୁଣବୁ ଦେଇ କାନ୍। ଆଇ ନବଦ୍ୱୀପେ ଜନ୍ମ ମୋର, ରେବତୀ ମୋର ମା। ହଁ, ଛାଡ଼ ବୁଟା, ଛାଡ଼ି ଦେ। ମାମୁଁ ଗୋ। ଏ ମା, କାମ ସରୁ ତାଲି ଆର୍ ନେବୁ। ଏତେ ବେଲୁ କାହିଁ ନଉଛୁ ଆମର? ହିଟ ହେଇଗଲେ ନବ, କାଁ କରବ? ମାମୁଁ ଗୋ, ମାମୁଁ ଗୋ, ଆଇ ନବଦ୍ୱୀପେ ଜନ୍ମ ମୋର, ରେବତୀ ମୋର ମା। ଆଇ ବଲ୍ଲଭ ଯେ ମୋର ପିତା, ବଲ୍ଲଭୀ ମୋର ମା। ମାମୁଁ ଗୋ, ଆଇ ହେ ମାମୁଁ ଜାନ, ଆଇ ହେ ଗୋ ମାମୁଁ ଜାନ, ଆଇ କଲି ଯୁଗରେ ନା କହେମି ଶୁନବ ଦେଇ କାନ୍। ଏ ଭଗବାନ, ହୟ ହ ଭଗବାନ, ମତେ ପଇସା ବାଲା ମାଝି ଗୁଟେ ଦିଅ ଭଗବାନ। କାଁ କରମି ଗରିବ? ହେ ଗାଡ଼ଛୁଆ, ହେ ଘରେ ତ ଗୁଟେ ଅଛେ, ଅଛେ। ହେ ବାହାରେ ଫେନ୍ କଥା ଲାଗୁଛ ଦୁଇ ତିନିଟା ନେ। ହେଟା ନାଇଁ ହେଇପାରବା। ଆର୍ କେନ୍ତା ସେ ଆସବ ତ ଟିକେ ବଲାଙ୍ଗୀର କେ ବୋଲଥିସନ୍। ସତେ କାଇଁ, ଆଇ କଲି ଯୁଗରେ ନା କହେମି ଶୁନବ ଦେଇ କାନ୍। ନବଦ୍ୱୀପେ ଜନ୍ମ ମୋର ରେବତୀ ମୋର ମା। କଲି ଯୁଗରେ ନା କହେମି ଶୁନବ ଦେଇ କାନ୍। ନବଦ୍ୱୀପେ ଜନ୍ମ ମୋର ରେବତୀ ମୋର ମା। ଇ ବଲ୍ଲଭ ଯେ ମୋର ପିତା ବଲ୍ଲଭୀ ମୋର ନାଁ। ଇ ବଲ୍ଲଭ ଯେ ମୋର ପିତା ବଲ୍ଲଭୀ ମୋର ନାଁ। ମାମୁଁ ଗୋ, କାଣା ଜାନିଛ? ଆଇ ହେ ମାମୁଁ ଜାନ, ହୋ ଗୋ ମାମୁଁ ଜାନ, କଲି ଯୁଗରେ ନା କହେମି ଶୁନବ ଦେଇ କାନ୍। ଏ ମାମୁଁ ଜାନ, ହୋ ଗୋ ମାମୁଁ ଜାନ, କଲି ଯୁଗରେ ନା କହେମି ଶୁନବ ଦେଇ କାନ୍। ଏଇ ଭିତରେ ବୁଢ଼ୀ ହେୟା। ଖାଇଲା ପିଇଲା ଜୀବନ ନି ସହୁଛେ ରେ ମା, କାଁ କରବ? କାଁ କରବ ଗୋ ମାମୁଁ? ଗୁଟେ ପରେ ଗୁଟେ କି ନାଇଁ? ଯେ ମାମୁଁ ଗୋ, ମନ ହେଲା କା ବୋଲୁଛେ। ହେବାଟା ହେଲା ଯେ ପୁତା। ହଁ। ମତେ ଟିକେ ଇନା କା ଦରକାର ନି ହଉଛେ, ଯିବେ ନ? ହେଇଗଲା, ହେଇଗଲା। ଯେ ମାମୁଁ ଗୋ, ମୋର୍ ନାଁ ପଚରାଲ, ମୁଇଁ ତ ନାଁ କହିଦେନି ଗୋ ପିଲା। ହେଲେ ମତେ ନେଇ ଛାଡ଼ନ ବୋଲୁଛେ। ମା ଗୋ, ଆମର୍ ଘରକେ ଗୋ ପିଲା। ନାଇଁ ପୁତା, ନେବାଟା ନେତି ପୁତା। ହଁ। ହେଲେ ଏବେ ମୁଇଁ ନାଇଁ ପାରବାର୍ ନ, ବୁଢ଼ା ବୁଢ଼ୀ ହେନେ ପାରୁଛେ କାଏଁ? କାଇଁ ହେଇଛ ଯେ? ହାଁ? କାଇଁ ହେଇଛ? ନାଇଁ ପାରବାର୍ ନ ଏବେ। ସତେ? ହଁ। ଯେ ମାମୁଁ ଗୋ, ଆଇ ମାମୁଁ ଗୋ ଫୁଟିଛେ ମଲି। କାଁ କରବ? ଆଇ ପିଲା ଗୋ ନିଅ ନ ତୁଲି। ମାମୁଁ ଗୋ, କାଣା ଜାନଛ ଗୋ ପିଲା? ଆର୍ ପାଚି ଗଲେ ଇଥି ପଡ଼ବା, ଇଥି ପଡ଼ବା ଗୋ ନିଅ ନ ତୁଲି। ମାମୁଁ ଗୋ, ଆର୍ ଶୁଖି ଗଲେ ଝରି ପଡ଼ବା, ଝରି ପଡ଼ବା ଗୋ ନିଅ ନ ତୁଲି। ମାମୁଁ ଗୋ, ହେନ୍ତା ହେଲେ ଶୁଣୁଥ ଗୋ ପିଲା। ଆର୍ ମାମୁଁ ଗୋ ଫୁଟିଛେ ମଲି। ପିଲା ରେ ନିଅ ନ ତୁଲି। ଇ ମାମୁଁ ଗୋ ଫୁଟି ଗଲେ ଚିପି ପଡ଼ବା, ଚିପି ପଡ଼ବା, ଚିପି ପଡ଼ବା, ଚିପି ପଡ଼ବା ଗୋ ନିଅ ନଥୁନି। ଶୁଖି ଗଲେ ଝଡ଼ି ପଡ଼ବା, ଝଡ଼ି ପଡ଼ବା, ଝଡ଼ି ପଡ଼ବା, ଝଡ଼ି ପଡ଼ବା ଗୋ। ମୁଇଁ ତାର ସେଟା ବି ନି ଦେଖିରି ମା। ସତେ କେଁ? ହଁ। ଆଏ ଘରୁ ଭଟକତା ଇନୁରି ଖୋଜିମନି। ଆଇ ନାଇଁ ମିଲୁଛେ ମା, ଇ ବଉର ଖବର। ମାମୁଁ ଗୋ, ଆଏ ଘର ଛାଡ଼ି କରି କେନ୍ତେ ଗଲା ବୁଲି, କହ ଗୋ ଆଗୋ ଢୁଲିଆ ମୋର। ଆଏ କହ ଗୋ ଆଗୋ ମାମୁଁ ଗୋ ମୋର। ମାମୁଁ ଗୋ, ଆଏ ଘର ଭଟକତା ହିନୁରି ଖୋଜିମନି। ଆଏ ନାଇଁ ମିଲୁଛେ ମୋ ଇ ବଉର ଖବର। ଆଏ ଘର ଛାଡ଼ି କରି କେନ୍ତେ ଗଲା ବୁଲି, କହ ଗୋ ଆଗୋ ଢୁଲିଆ ମୋର। ମାମୁଁ ଗୋ, ଇ ଘରୁ ଭଟକତା ନୁରି ଖୋଜିମନି। ଘରୁ ଭଟକତା ନୁରି ଖୋଜିମନି। ନାଇଁ ମିଲୁଛେ ମୋର ଖବର। ମାମୁଁ ଗୋ, ଆଏ ଘର ଛାଡ଼ି କରି କେନ୍ତେ ଗଲା ବୁଲି ଗୋ, ମାମୁଁ ଗୋ ମୋର। ଆଗୋ, ଆଗୋ, ମାମୁଁ ଗୋ ମୋର। ଆଗୋ, ଆଗୋ, ମାମୁଁ ଗୋ ମୋର। ଆଗୋ, ଆଗୋ, ମାମୁଁ ଗୋ ମୋର। ମାମୁଁ ଗୋ, ଟାଇମ ହେଲାନ ଗୋ ପିଲା, ହେଲେ କାଣା ଜାନିଛ? ଆ କହ ଗୋ ଢୁଲିଆ ମାରୁଛେ ମୁଡ଼ିଆ, ବହୁ ମୋର କେନାରେ ଗଲା। ରନ୍ଧା ବଢ଼ା ମେ ଗଡ଼ି ଯାଉଛେ ଗୋ, କହେମି ଯଦି ମୁଁ ଭୁଲା। କହ ଗୋ ଢୁଲିଆ ମାରୁଛେ ମୁଡ଼ିଆ, ବହୁ ମୋର କେନାରେ ଗଲା। ରନ୍ଧା ବଢ଼ା ମେ ଗଡ଼ି ଯାଉଛେ ଗୋ, କହେମି ଯଦି ମୁଁ ଭୁଲା। ବହୁ ମୋର ପରା ବୁଲିଟା, ଦାଦାକେ ମୋର କହେମି କଥା। ବହୁ ମୋର ପରା ବୁଲିଟା, ଦାଦାକେ ମୋର କହେମି କଥା। କାଁ ବୋଲି କହ।